ལ་དྭགས་སྐྱབས་མགོན་སྟག་ཚང་རས་པ་སྐུ་ཕྲེང་དྲུག་པའི་སྐུའི་འཁྲུངས་སྐར་བརྩི་སྲུང་མཛད་དེ་སྐབས། ང་ཏང་ཚང་མའི་གཞུང་ང་གདན་ཆགས་ཏེ་ཡོད་པའི་ངའི་དྲིན་ཅན་རྩ་བའི་བླ་མ་སྒྲུབ་བརྒྱུད་བསྟན་པའི་མངའ་བདག་སྐྱབས་མགོན་ཚེ་འཆང་རིན་པོ་ཆེ་མཆོག་གཙོས་པའི་རིན་པོ་ཆེ་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་དཔལ་བཀྲ་ཤིས་རྒྱལ་མཚན་སྐུ་མདུན་དང་། ལ་དྭགས་སི་འཛོམས་ར་ཡོག་མའི་རྒྱ་གར་རི་འཛོམས་ར་ཡོག་མའི་འཐུས་མི་དཔལ་འཇམ་དབྱངས་ཚེ་རིང་རྣམ་རྒྱལ། ལ་དྭགས་ནང་ཚོགས་སི་དབུ་བཞུགས། ཏེ་ནེ་དག་ས་ང་ཏང་སྔན་ལ་མོལ་ལ་མཛད་ཁན་ནི་མཁས་པ་ལྷན་རྒྱས་སི་བླ་མ་སྟག་ཚང་རས་པ་ཆེན་པོ་མཆོག་གི་སྐུ་ཚེ་མཛད་རྣམ་དང་། ཏེ་ནེ་རྒྱལ་རབས་ཀུན་ནི་སྐོར་ལ་ཞིབ་ཞིབ་གསལ་གསལ་མོལ་ལ་མཛད། རྒྱལ་རབས་སི་སྐོར་ལ་མ་ཆེ་ཆེ་རྒྱས་རྒྱས་ཤིག་ང་ཞུ་ཉན་ཅེས་སང་མི་རག། ཨིན་ནའང་ངས་ཏེ་ན་བོ་ཞུ་ཅེས་རག། ཏེ་ནེ་ཀ་ཟུག་ཞིག་ང་ཏང་བླ་མ་སྟག་ཚང་རས་པ་ཆེན་པོ་མཆོག་གི་སྤྱན་ལམ་ཅིག་གཟིགས་ཏེ་ལ་དྭགས་ལ་གདན་ཕེབས་ས་མཛད་དེ་ཨིན་པིན། ལ་དྭགས་སི་ཆོས་རྒྱལ་གུན་ནི་ཀ་ཟུག་དམིགས་ཡུལ་ཅིག་བསྣམས་ཏེ་བླ་མ་ཏེ་ནེ་ལ་དྭགས་ལ་ཕེབས་ཞུས་ཏེ་ཞུ་བ་ཕར་ཕུལ་ལ་མཛད་དེ་ཨིན་པིན། བླ་མའི་དགོངས་པ་ནང་བཞིན་བླ་མའི་ཐུགས་དགོངས་ནང་བཞིན་ཏེ་ནེ་བདེན་པ་རང་ང་ཏང་ལ་དྭགས་སི་ནང་དག་སའི་སྐབས་ལ་ཏེ་ནེ་བླ་མའི་བཀའ་ནང་བཞིན་ང་ཏང་འགྲུལ་ཐུབ་འདུག་ག། ང་ཏང་དག་ས་ཏེ་ཐོག་པའི་ཀ་ཐུགས་བསམ་སལ་ན་ཏེ་ནེ་དེ་རིང་ང་ཏང་ལ་དྭགས་སྐྱབས་མགོན་མཆོག་གི་སྐུའི་འཁྲུངས་སྐར་རྩི་ཅེས་པོ་ཏེ་ནེ་ཁོང་ལ་ཚང་མའི་སང་དད་གུས་ཆེན་མོ་བོ་ཨིན་ནོག་ངས་སམ་མ་རག་ལེ། ཏེ་སོང་པ་སང་བླ་མ་སྟག་ཚང་རས་པ་ཆེན་པོ་མཆོག་གི་དམིགས་བསལ་བཅོས་ཏེ་ཏེ་ནེ་ང་ཏང་ཆོས་ལུགས་མཐུན་འབྲེལ་ལས་ཀ་ཏེ་ནེ་ང་ཏང་བརྒྱ་ཕྲག་17པའི་སྐབས་ལ་ཁོང་ནི་ཏེ་ཐུགས་དགོངས་བསྣམས་ས་མཛད་དེ་ལ་དྭགས་མི་མང་དང་ཕྱི་ནང་དབྱེ་བ་མེད་པ་ཆོས་རིགས་སི་དབྱེ་བ་མེད་པ་དམིགས་བསལ་བཅོས་ཏེ་ཁོང་ནི་བཀའ་སལ་ལ་མཛད་དད་པིན། ཏེ་གུན་དག་ས་ང་ཏང་བདེན་པའི་བླ་མའི་བཀའ་ནང་བཞིན་ང་ཏང་འགྲུལ་ལ་མཛད་ཅེས་སི་བརྩོན་འགྲུས་མཛད་དགོས་ཤེས་པོ་མ་ཁག་ཅན་ཚོར་ར་རག་ལེ། དག་ས་ང་ཏང་ཏེ་ནེ་དམིགས་བསལ་བཅོས་ཏེ་དེ་རིང་ངི་སྐབས་ལ་ལ་དྭགས་སི་སྤྱི་ཚོགས་པོ་ཀ་ཟུག་ཞིག་གྱུར་ཏེ་འདུག། ང་ཏང་ཚང་མ་ལ་ཏེ་ཐོག་པའི་ཀ་ཐུགས་བརྩེར་མཛད་དགོས་ཤེས་འདུག། ཐུགས་བསམ་སལ་དགོས་ཤེས་འདུག་སམ་མ་རག། བླ་མ་སྟག་ཚང་རས་པ་ཆེན་པོ་མཆོག་གི་བརྒྱ་ཕྲག་17པའི་སྐབས་ལ་ཏེ་ནེ་ཆོས་ལུགས་མཐུན་འབྲེལ་བའི་ཀ་བདེན་པའི་ཁོང་ནི་བཤད་སལ་ལ་མཛད་དེ་ཨིན་པིན། ཀ་ཟུག་ང་ཏང་མི་མང་ལྷན་རྒྱས་གཅིག་སྒྲིལ་མཉམ་པོ་བཞུགས་དགོས་ཤེས། ཏེ་དེ་རིང་ང་ཏང་ཏེ་ཐོག་པའི་ཀ་ཐུགས་བསམ་སལ་ལ་མ་མཛད་ན་ཏེ་ནེ་ང་ཏང་ཙམ་ཞིག་བླ་མའི་ང་ཏང་ཏེ་ནེ་རྒྱལ་རབས་ཀུན་བརྗོད་ད་མཛད་ནང་ཙམ་ཞིག་ང་ཏང་ཏེ་ནེ་ཨི་ཀ་མཁས་པ་ལྷན་རྒྱས་སྐྱོད་དེ་མོལ་ལ་མཛད་ནང་ཏེ་ནེ་ཏེ་བའི་ཀ་ང་ཏང་ལག་ལེན་ཅིག་མེད་ན། ཏེ་ཙམ་ཞིག་ངའི་བསམ་པའི་ནང་ཏེ་ནེ་བླ་མ་ང་ཏང་གུས་བརྩི་ཅིག་ཕུལ་མ་ཐུབ་པ་ཨིན་ནོག་བསམ་སྟེ་སེམས་པ་སྐྱོ་བ་རག། ང་ལ་མོལ་ཁན་ནང་བཞིན་ཏེ་ནེ་ང་ཏང་དག་སའི་ལ་དྭགས་སི་ཏེ་ནེ་ང་ཏང་གནས་སྐབས་སི་ཀ་ང་ཏང་ཐུགས་བརྩེར་མཛད་དགོས་ཤེས་སི་ཐོག་པའི་ཀ་བདེན་པ་རང་ཏེ་ནེ་ང་ཏང་དག་ས་ང་ཏང་ཏེ་ནེ་ལ་དྭགས་ལ་དམིགས་བསལ་བཅོས་ཏེ་ཏེ་ནེ་ང་ཏང་ཡུ་ཊི་ཐོབ་པ་མཛད་དེ་ནོག། ལ་དྭགས་ང་ཏང་ཡར་རྒྱས་སི་ལམ་མི་ཀ་ང་ཏང་བདེན་པའི་ང་ཏང་ཆེ་སྐྱིལ་ཡོད་དེ་ནོག། ཨིན་ནའང་ང་ཏང་ཀ་ཟུག་ད་རུང་ང་ཏང་ཏེ་ནེ་དུས་ཤིག་དགོས་ཤེས་ཡོད། ང་ཏང་ལ་དྭགས་སི་ཡུ་ཊི་བོ་བརྟན་པོ་ཆ་ཅེས་ནང་ལ་དྭགས་སི་སྤྱི་ཚོགས་པོ་བརྟན་པོ་ཆ་ཅེས་སི་ན་ཕི་ཡ་ཏེ་ནེ་ཏེ་གུན་ནི་ནང་ང་ཏང་ཚང་མ་གཅིག་སྒྲིལ་སྐྱོད་དགོས་ཤེས་པོ་མ་ཁག་ཅན་ཨིན་ནོག་སམ་མ་རག། ང་ཏང་གཅིག་ནང་གཅིག་ག་རྫི་གུ་ཚུགས་ཨིན་མ་བཞུགས་ས་ཚང་མ་གཅིག་སྒྲིལ་མཛད་དེ། དེ་རིང་སྐབས་ལ་ང་ཏང་ཀ་ཟུག་ཞིག་ག་ང་ཏང་འགྲུལ་ན་ང་ཏི་འདོད་དོན་གུན་འགྲུབ་ཐུབ་བོག། ཏེ་བོ་ང་ཏང་ཐུགས་བསམ་སལ་དགོས་ཤེས་པོ་དག་སའི་སྐབས་ལ་མ་ཁག་ཅན་ཨིན་ནོག་སམ་མ་རག་ལེ། དེ་རིང་ངས་མ་ཅོས་ཁོས་ཅོས་ཁོས་མ་ཅོས་ངས་ཅོས་ཨ་བས་མ་ཅོས་ཏེ་བས་མ་ཅོས་མོལ་ལིན་བཞུགས་ན། ཅི་ཤེས་ཅི་ཤེས་ཏེ་ནེ་ཡང་ང་ཏང་ཡོང་ཅེས་ཅན་ནི་དུས་གུན་ནི་ནང་ཀ་ཟུག་ཞིག་ང་ཏང་ཡུ་ཊི་ཐོབ་པ་ལ་ལོ་70་འགོར། དཀའ་ལས་བར་དོ་མ་མང་པོ་འོ་བརྒྱལ་ནམ་ས་མཛད། ཏེ་ཙོགས་ལ་ཡང་ང་ཏང་འདོད་དོན་གུན་ནི་ནང་ང་ཏང་ཏེ་ནེ་འགོར་གཞི་ཆ་ཅེས་ནང་ཏེ་ནེ་ཀ་ཟུག་ཞིག་ང་ཏང་ཆ་ཅེས་ཨིན་ཞུ་ཁན་བོའི་ནང་གཅིག་སྒྲིལ་མ་ཆ་ན་ང་ཏང་དཀགས་པོ་ཆ་ཅེས་ཨིན་ནོག་སམ་མ་རག་ལེ། ཏེ་སོང་པ་སང་དེ་རིང་སྐབས་ལ་བདེན་པ་ང་ཏང་ནང་པ་མི་རིགས་གུན་ནི་ནང་ཚང་མ་གཅིག་སྒྲིལ་མཛད་ཞུས་ཏེ་དེ་རིང་ཏེ་ནེ་ང་ཏང་རིན་པོ་ཆེ་ང་ཏང་འཁྲུངས་སྐར་རི་སྐབས་ལ་ཚང་མ་ལ་སྙིང་ཐག་པ་ནེ་ངས་ཞུ་བ་ཕུལ་ཅེས་རག། ང་ཏང་ཚང་མ་གཅིག་སྒྲིལ་མཛད་ཞུས་ཏེ་ལེ། གཅིག་སྒྲིལ་མ་མཛད་ན་ང་ཏང་གཅིག་ནང་གཅིག་ག་རྫི་བོ་བཙུགས་ཨིན་བཞུགས་ན། ཏེ་ནེ་བླ་མའི་ཐུགས་སྨོན་པོ་ཀ་ཟུག་ཞིག་ཡོད། དེ་རིང་བླ་མ་ང་ཏང་ནང་ཐག་རིང་ང་བཞུགས་ཏེ་ཡོད་ནང་ཐུགས་སེམས་སྐྱོ་བ་འགྲོ་སམ་མ་རག་ལེ། ཏེ་སོང་པ་སང་བདེན་པ་ང་ཏང་ཚང་མ་གཅིག་སྒྲིལ་ལི་ཀ་བཞུགས་ཏེ་ལ་དྭགས་སི་ཕྱིན་ཆད་པོ་ཀ་ཟུག་ཞིག་ག་ང་ཏང་བདེ་མོ་སྐྱོད་དོག། ལ་དྭགས་སི་ཕྱིན་ཆད་པོ་ང་ཏང་ཀ་ཟུག་ཞིག་ག་བརྟེན་ན་ང་ཏང་བདེ་མོ་སྐྱོད་དོག། ཏེ་ཚང་མ་ང་ཏང་བདེན་པའི་ཐུགས་བསམ་སལ་དགོས་ཤེས་འདུག་སམ་མ་རག་ལེ། ཏེ་སོང་པ་སང་གཞན་ང་ཏང་ཏེ་ནེ་མཁས་པ་ལྷན་རྒྱས་སི་ཏེ་ནེ་ང་ཏང་སྐྱབས་མགོན་རིན་པོ་ཆེ་མཆོག་གི་སྐུ་ཚེ་མཛད་རྣམ་གུན་ནི་སྐོར་ལ་གསུང་བ་མཛད་དེ་ནོག། ང་ཏང་ཏེ་བསོད་བདེ་ཅན་ནི་ཡུལ་ལི་ནང་ང་ཏང་ཚང་མ་ཡོད་དེ་ནོག། ཏེ་ནེ་བླ་མ་ང་ཏང་ནུབ་ཕྱོགས་ལ་སྐྱོད་དེ་སྟིང་ནེ་ལ་དྭགས་ལ་གདན་འཁོར་ཟ་ན་ཏེ་ནེ་ང་ཏང་ཟངས་དཀར་ཡུལ་ལ་ཕེབས་ཨིན་ཞུ་ནོག། ཏེ་ནེ་བར་དན་དགོན་པའི་ནང་གདན་ཆགས་ས་མཛད་དོག། ཏེ་ན་ཙོགས་ལ་ཏེ་ན་ཏེ་ནེ་ཁོང་ཕེབས་ཏེ་སྟིང་ནེ་ཏེ་ནེ་སྤྱི་ལོ་1624་ལོ་ཏེ་ནེ་ང་ཏང་ཧན་ལེ་དགོན་པ་ཕྱག་བཏབ་པ་མཛད་ཀྱག། ཏེ་ན་ཙོགས་ལ་ང་ཏང་ཧེ་མིས་དགོན་པ་ཕྱག་བཏབ་པ་མཛད་ཀྱག། ལྕེམ་དེ་དགོན་པ་ཕྱག་བཏབ་པ་མཛད་ཀྱག། ཏེ་ན་ཙོགས་ལ་ང་ཏང་ཏེ་ནེ་དགོན་པ་མང་པོ་ཞིག་དང་མ་ཎི་མན་ཐང་དང་ང་ཏང་ཏེ་ནེ་ལེ་མཁར་དང་ཤེ་མཁར་ནང་ཏེ་ནེ་ཏེ་ཚང་མའི་ནང་ང་ཏང་བླ་མའི་བྱིན་རླབས་སལ་ལ་མཛད་དེ་ལ་དྭགས་སི་ཤམ་སྟོད་བར་གསུམ་མི་ནང་བླ་མ་ཕེབས་ས་མཛད་དེ་བླ་མའི་བྱིན་རླབས་དང་བླ་མའི་གསུང་ཆོས་ཟབ་མོ་ལ་དྭགས་ཡོངས་ལ་ཏེ་ནེ་ང་ཏང་རྒྱལ་བའི་བསྟན་པ་རིན་པོ་ཆེ་དར་ཞིང་རྒྱས་པ་མཛད་བཅུག་ཅེས་སི་ཕིའ་བླ་མའི་ཏེ་ནེ་བཀའ་སློབ་སྐྱང་ང་མཛད་ཀྱག། ཏེ་སོང་པ་སང་དེ་རིང་ང་ཏང་ཚང་མ་ལ་ངས་མང་པོ་ཞིག་མ་ཞུ་ཨ། ཏེ་ནེ་ང་ཏང་ཏེ་ན་བོ་ཞུ་ཅེས་རག། མདང་དེ་རིང་ཀ་ཟུག་ང་ཏང་གནས་སྟངས་གནས་ལུགས་ཤིག་ཡོད། ཏེ་ཚང་མ་གཅིག་སྒྲིལ་མེད་ན་ང་ཏང་གནས་སྟངས་གནས་ལུགས་གུན་བདེ་མོ་སྐྱོད་ཅེས་མ་ནོག། གཅིག་ནང་གཅིག་ག་རྫི་གུན་བཙུགས་གིན་བཞུགས་ན་ང་ཏང་གནས་སྟངས་གནས་ལུགས་གུན་བདེ་མོ་སྐྱོད་ཅེས་མ་ནོག། ཏེ་སོང་པ་སང་མི་མང་ལྷན་རྒྱས་ལ་དེ་རིང་ངས་ལག་གཉིས་ཐལ་མོ་སྦྱར་ཏེ་ཏེ་ན་བོ་ངས་ཞུ་བ་ཨིན་ལེ། ང་ཏང་ཚང་མ་གཅིག་སྒྲིལ་བཞུགས་ས་མཛད། ལ་དྭགས་སི་ཕྱིན་ཆད་པོ་ང་ཏང་མི་རེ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 ་ཐུགས་བསམ་སལ་ནང་ཧ་གོ་ཉན་ཅེས་ཨིན་ནོག། ང་ཏང་གཅིག་སྒྲིལ་མ་འདུག་ན་ང་ཏང་ཀ་ཟུག་ཞིག་ཆ་ཅེས་ཨིན་ནོག། ཏེ་སོང་པ་སང་མང་པོ་མི་ཞུ་ལེ། ང་མང་པོ་ཞིག་ཏེ་ནེ་ང་ཏང་རྒྱལ་རབས་ནང་ལོ་རྒྱུས་སི་སྐོར་ལ་མང་པོ་ཞིབ་ཞིབ་སལ་སལ་ཞིག་ང་ཞུ་ཉན་ཅེས་ཡང་མི་རག། མཁས་པ་ལྷན་རྒྱས་སི་མོལ་ལ་མཛད་དེ་ནོག། ཡང་མོལ་ཁན་ལྷན་རྒྱས་སི་ད་རུང་ཡང་མོལ་ཅེས་ཨིན་ནོག། ངས་དེ་རིང་གནས་སྟངས་གནས་ལུགས་པོ་མཐོང་སྟེ་ཀ་ཟུག་ཞིག་ང་རང་ང་སེམས་མི་ནང་ང་ཀ་ཟུག་ཞིག་ཡོངས་ཏེ་ན་བོ་ངས་ངེ་ཞའི་མདུན་ལ་ཞུ་བའི་ཚུལ་ལ་ཞུས་ཏེ་ཨིན། ཏེ་ན་ང་ཀ་ཟུག་ཞིག་ཡང་ཆད་ལྷག་སྐྱོད་དེ་ཡོད་ན་ངེ་ཞ་ལྷན་རྒྱས་སི་ཀ་ན་དགོངས་པ་ཞུ་ཨིན། ཡང་ཡང་ལན་ཅིག་ང་ཏང་ཚང་མ་ལ་ཏེ་ནེ་ང་ཏང་ལ་དྭགས་སྐྱབས།